ମଙ୍ଗଲି। କାଁ ହେଲା ଲେ? ପଲେଇ ଯିମା ଯେ ବୋଇଲେ। ହଁ, ଦଉଛୁ, ଦଉଛୁ, ଅଟକି ତ। ଏ ଆଜି ନି ବୁଧବାର, ଆଜି ଅଣ୍ଡା ଦେବେ। ମୁଇଁ ଜାନିଦେଲି, କାରଣ ମୁଇଁ ଟିଭି ନାନୀ। ଏ ବା, ଠିକ୍ ଅଛି, ଦଉତେ। ଏ ଆଜି କେତେଟା ଅଣ୍ଡା ଖାଇଲୁ ଲେ? ମତେ କିନି ଗା ଗୁଟେ ନ ଦେଲେ ଗା। ମୁଇଁ ଦୁଇଟା ଖାଇଦେନି। ମତେ ଫାଲେ ଦେଉଛି ତ କିନି। ତତେ ନି ଦେମି। ଏ ତୁଇ ବଡ଼ ହେଲେ କାଣା ହେବୁ? ମୁଇଁ ବଡ଼ ହେଲେ ବିଲିୟନ ହେମି। ବିଲିୟନ ହେବୁ? ହଁ। ମୁଇଁ ବି ବଡ଼ ହେଲେ ଦେଖୁ ତା କେଡ଼େ ବଡ଼ ବିଲିୟନ ହେମି। ତୁଇ ବିଲିୟନ ହେଲେ ବି ମୋର୍ ହେଲେ ବଡ଼ ବିଲିୟନ ନି ହେଇପାରଲୁ। ତୁଇ ହେଲେ ମୁଇଁ ଦେଖୁ ତା। ନି ପାରଲି, ମୁଇଁ ତମକନୁ ବଡ଼ ଦାଦା ହେମି। ଇ ବାସ ଦାଦା ବି ହେବୁ। ହଁ। ବେଲେ ମୁଇଁ ବି ଦାଦା ହେମି ତେ। ତୁଇ ମାନେ ବଡ଼ ଦାଦା ହେଇ ନି ପାରଲୁ ବୋ। ହେଇ ପାରମି। ନାଇଁ ପାରଲୁ। ହେଇ ପାରମି। ନାଇଁ ପାରଲୁ। ହେଇ ପାରମି। ନାଇଁ ପାରଲୁ, ନାଇଁ ପାରଲୁ, ନାଇଁ ପାରଲୁ, ନାଇଁ ପାରଲୁ, ନାଇଁ ପାରଲୁ। ଆଟା ମୁଇଁ ତୋର ନି ଟାଙ୍ଗ ମଙ୍ଗଲୁ। ଏ ଟିଙ୍ଗାଲୁ, ମୁଇଁ ବି ତୋର ନି ଟାଙ୍ଗ ନ। ମୁଇଁ ତୋରନୁ ଦେଖୁତା ବଡ଼ ଦାଦା ହେମି ଆଉ ତୋତେ ପିଟମି। ମୁଇଁ ବି ଦେଖୁତା ତୋରନୁ ବଡ଼ ଦାଦା ହେଇକି ତୋତେ ଦେଖାମି। ଆମେ ଦୁ ତା ଟାଙ୍ଗ ନି ଟାଙ୍ଗ ଦୁ। ଏ, କଟି, କଟି, କଟି। ତୋତେ ମୁଇଁ କଟି ଦେମି। ଏ, କଟି ଦଉ ଦୁ। 10 years later. କାଇଁ ଯାଉଛ ହୋ, ଏତେ ହରବର ପାନ? ନାଇଁ ହୋ ପାନ, ବନ ଠିକା ହଉଛେ ନି ପଞ୍ଚାୟତ ନେ, ଦେଖି ଯାଉଛେଁ, ଯିବ କାଁ? ଚାଲ। ହଁ, ଚାଲ, ଯାଉ, ଚାଲ। ଗର୍ତିଆ, ଆକାଶନୁ ଯ ଚାହା ଟେ ଆନ। ହଁ ଆଜ୍ଞା। ଆର୍ ମୋର୍ ଲାଗି ଆଜ୍ଞା? ଯ, ତମର୍ ଲାଗି ବି ଗୁଟେ ଆନବ। ଓ ଗର୍ତିଆ, ଭାଙ୍ଗ ପୁଡ଼େ ବି ଆନିଥିବ। ହଁ ଆଜ୍ଞା। ଓଃ, ଚାହା ତ ପୁରା କଡ଼ା ହେ। ଆରେ, ଆପଣଙ୍କର ଭାଙ୍ଗ। ଓ ଗର୍ତିଆ। ହଁ ଆଜ୍ଞା। କିଏ କିଏ ଆବାର୍ ଥିଲା କାଏଁ? ଡକେଇ କର ଜଲଦି, ଟାଇମ୍ ହେଇଗଲାନ ମୋର୍, ଯିବାର୍ ଅଛି। ହଁ ଆଜ୍ଞା, କଣ୍ଟାକ୍ଟ କରୁଛେଁ ଆଜ୍ଞା। ଆଜ୍ଞା, ସେ ଦୁଇ ପଟ ପରେ ନି ଆସବାର୍ ତାଲ୍। ହଁ, କିଏ କିଏ ରେ? ମଙ୍ଗଲୁ ଆଉ ଟିଙ୍ଗାଲୁ। ହଁ, ନମସ୍କାର। ନମସ୍କାର, ନମସ୍କାର। ହଁ, ଟିଙ୍ଗାଲି ବାବୁ, କେନ୍ତା, ଭଲ୍ ତ? ଭଲ୍, ଭଲ୍ ଆଜ୍ଞା। ବସ। ବସ, ବସ, ଚେୟାର ବାବୁ, ଚେୟାର ଆନ ତ, ଚେୟାର ଆନ। ବାବୁ। ହଁ। ଗାନାଟେ ବଜା। ହଁ। ବାବୁ, ଗାନା ବନ୍ଦ କର। ହଁ ଆଜ୍ଞା। ସରପଞ୍ଚ ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଯେ ଆମର ଦୁଇ ଜଣଙ୍କର ମଝି ତିନ୍ ନମ୍ବର ବ୍ୟକ୍ତି କିଏ? କିଏ ନା ଆଜ୍ଞା? ଚେୟାର ଫେୟାର ବ୍ୟବସ୍ଥା କର। କେନ୍ ଏଇଟା ବସମୁ ଏଇଟା, ଏନ୍ତା କି ଛାଡ଼, ଏଇଟା ଖାଲି ଠିକା ନେମୁ ଆମେ ଏଇଟା। ମରେଇ ଦେବ ତମେ। ହେଟା ଚିନ୍ତା କରୁଛ? ବାବୁ, ଯା ତ ଚେୟାର ଟେ ଆନ। ହଁ, ଗଡ଼ତିଆ ବାବୁ, ଆର୍ କାଏଁ ଚିନ୍ତା କଲ? ଜଲଦି କାମକେ ଆରମ୍ଭ କର। ହଁ ଆଜ୍ଞା। ପ୍ରତ୍ୟେକ ବର୍ଷ ଯେନ୍ତା ବଣ୍ଟିକା ହେସି, ଇ ବର୍ଷ ବି ଆଜିର୍ ଦିନେ ହେନ୍ତା ବଣ୍ଟିକା ହେବାର୍କେ ଯାଉଛେ। ହଁ, ଡାକମା, ଡାକମା, ବାଧ୍ୟ ଡାକମା। ମୁଇଁ ପହେଲା ଡାକୁଛେଁ, 60,000। 60,000 ଏକ, 60,000 ଦୁଇ। 70,500। 70,500 ଏକ, 70,500 ଦୁଇ। ବାଃ, 70,500। ଏଇ, 80,000 ଟଙ୍କା। 80,000 ଏକ, 80,000 ଦୁଇ। 80,000 ଟଙ୍କା। 80,500। 80,501, 80,502। 80,500 ନ, 90,000। 90,001। 90,500। 90,501। 500 ଟଙ୍କା ନ ବଢ଼େଇକରି କହୁଛେ। ଏ, ଚୁପ୍ ରହ। 1 ଲକ୍ଷ। ଇଥିରୁ ଆର୍ କେ ବଢ଼ି ପାରବା କେଁ ଆଜ୍ଞା, କହୁନ୍? 90,500 ଟାରେ ମାନେ ଆର୍ ଅଧିକା ଟଙ୍କାଟେ ବି ନାଇଁ ଆଜ୍ଞା। ମୁଇଁ ଠିକା ହାରନି। ମନ୍ ନୁ ଜିତବାର୍ ଲାଗି ଲୋକ୍ ଜନମ୍ ନି ହେବାର୍ ତାଲି, ଜାଗା ନେ ହସ ବେ। ଠିକ୍ ଅଛେ ମଙ୍ଗଲୁ ବାବୁ, ତମେ ଜିତିଲ, ପଇସା ଟିକେ ଦାଖଲ କରିଦେବ। ମଙ୍ଗଲୁ ବାବୁ କି ଜୟ ହୋ। ବଏଲର୍ ଦି ପଟ୍ ଆର୍ ଖମ୍ବାଟେ ପଠେଇଦେମି ଆପଣଙ୍କୁ, ଚିନ୍ତା ନି କରୁନ୍। ଠିକ୍ ଅଛେ। ଆଜ୍ଞା। କାଁ ହେଲା ରେ ବାବୁ? ପାଉଛୁ ଏଟା। ଠିକ୍ ଅଛେ, ମୁଇଁ ତୋତେ ପଠେଇଦେମି। ଏ, ଚାଲ, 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 ବେ। ଏ, କାଣା ଖାଇବା ଯେ ମାଗ? ହଁ। ପନିର ଦେ। ଆର୍ ତୁଇ ବାବୁ? ଏଟା ଷ୍ଟିଂ ଦେ ଦେବ। କାଣା ଗୋ ମଙ୍ଗଲୁ, ଉପରେ ଠିକା ଜିତିଲୁ ପରେ? ହଏ ବୋ। 50,000 କେ ହଉ। ଏ, ହେଟା ଚିନ୍ତା କରସି ପରା। କାଣା ଭାବୁଛୁ? 1 ଲକ୍ଷ ଟଙ୍କାରେ ଜିତିଛେଁ ମୁଇଁ ବଣ୍ଟିକା। ଜାନିଛୁ ତ? ଏଇ, ଚାଲ, ଚାଲ, ଚାଲ। ପିଲା ସଞ୍ଜୟ, ଏଇଟା ଆମର ଗୁରୁ ଗାଁ ରେ। କାଲ୍ଠାନୁ ହେଲା କେନ୍ତା ତମେ ନି ଦିଶବାର୍? କାହିଁ କାହିଁ ଯାଇଛ ଏଇଟା ତମେ? ମୁହଁକେ କାଁ ହେଲା ଶୁଖେଇ ଏଇଟା ବସିଛ? କାଣା ତମେ କାଲଠାନୁ ଠିକା ହାରଲା ବେଲେ ମୋର୍ ମୁଡ୍ ପୁରା ଠିକ୍ ନାଇଁ। ମତେ ଗାଁର୍ ଲୋକର୍ ରେ ମୋର୍ ଚେହେରା ଦେଖାବାର୍ ଲାଗି ମତେ ଲାଜ ଲାଗୁଛେ, ମୋର୍ ଇଜ୍ଜତ ପଳେଇଗଲା ସବୁ। ହଁ, ହେନ୍ତା କାହିଁ କରବ ଗୁରୁ? ଗୁରୁ, ପ୍ଲାନ୍ଟେ କର, ସେଟା ପାନେ ଦେମା। ପ୍ଲାନ୍ଟେ ଅଛେ ମନେ। ବାହାରୁ ପିଲା ଦୁଇଟା ମଗାମି, ଆର୍ ହେଟାକେ ସିଓର ମରେ କରମି। ଚାଲ ଯିମା, ଚାଲ। ଗୁରୁ, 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 ସେମାନକୁ ସତେ ମରେ କରମା କେଁ? ମରେ ନି କରେ, ବେଡ଼ା ହେଟା ରାଗେ କହିଛେ ନା ତେନି। ହେଟାକେ ଡରାବେ ଖାଲି, ହେନ୍ତା ଥିବା ଯେନ୍ତା ସେ ମତେ ଡରବା ତାର ମାନେ। ଫୋନ୍ କରା, ଫୋନ୍ କର୍ମା। ହଁ, ହ୍ୟାଲୋ। ତୋର୍ ମାଲିକ୍ କେନ୍ ବାବୁ? ହଁ, ଜଲଦି ନେଇ ଦେ, ଅର୍ଜେଣ୍ଟ କାମଟେ ଅଛି। ଆଜ୍ଞା, ଆଜ୍ଞା, ଅର୍ଜେଣ୍ଟ କଲ୍ଟେ ଆଇଛେ। କିଏ ହୋ? ଏଟା ଟିଙ୍ଗାଲୁ ବାବୁ ଫୋନ୍ କରିଛନ୍। ହଉ, ଟିଙ୍ଗାଲୁ ବାବୁ, ଏନ୍ତା ସୁରୁ କଲେ ଏତେ ଦିନ ପରେ, କାଣା ସେବା କର୍ମା? କାଣା ହୋ ନାଗ ବାବୁ, ଆମର୍ ଇନ ଗୁଟେ ଠିକାରେ ମତେ ହରେଇକିରି ମନ୍ ଉପରକେ ଉଠବାର୍ ଚାହୁଁଛେ। ତାକେ ଟିକେ ସବକ୍ ଶିଖାବାର୍ ଅଛି। କିଏ ଯେ ସେଟା, ମାରିଦେମା କେଁ କହୁନ୍? ନାଇଁ, ନାଇଁ, ମରାମରି କରବାର୍ ନାଇଁ ନ, ଖାଲି ତାକେ ଖାଲି ଡରେଇକିରି ଛାଡ଼ବାର୍ ଅଛି, ଯେନ୍ଟା କି ସେ ମତେ ଡରବା ଯେନ ଦେଖେ। ହଁ, ଠିକ୍ ଅଛେ, ସେ ଫଟୋ ପଠ, ଡରା କରି ଛାଡ଼ିଦେମା। ବେଶ, ମୁଇଁ ତମକେ ତାର୍ ଫଟୋ ପଠେଇ ଦଉଛେଁ, ତମେ ବାକିଟା ବୁଝିବ ନ। କାମ୍ ହେଇଗଲା, ଚଲ। ବାহ, ଫଟୋ, ଏ ଆଜ୍ଞା, ପଲେଇ ଆଇଲା ସେ। ଏ, ଇଟା ସେ ମଙ୍ଗଲୁ। ଚାଲ, ଯିମା।